ତୋ ନାଁ କିସ, ତୋ ନାଁ କିସ କହ? ଆଁ? ଭୁଆ। ତୋ ନାଁ ଭୁଆ। ହଁ, କିସ କରୁଛୁ? ଫୁଲ ତୁଳୁଛୁ? ହଁ। ମୋ ନାଁ ଭୁଆ। ତା ବଡ଼ୁଆ ପଚାରିଲେ ସେ ତୋ ନାଁ କିସ କି ସମସ୍ତେ ଭୁଳା ଡାକେ। ମାନେ ଭୁଳା ନ କହି ଭୁଆ, ମାନେ ଭୁଳା ହଉନି, ଭୁଆ। ଭଲ। ଦେ ତା ବଡ଼ୁଆ କହିଲେ, କେନେ ମୁଁ ଯା ବାଙ୍ଗୁରୁ ଡାକେ ସାଜିଲାନି ତ, ତତେ କାଳେ ଭୁଆ କହିଦେଲି। ହଉ, ଭୁଆ। ଭୁଆ। ବାଡ଼ିକି ଯିବା ଆସ। ଆଇ। ଏ ଟିକେ ଆସ। ଆୟ, ଆୟ। ଦେଖନ୍ତୁ କେତେ ସୁନ୍ଦର ଟଗର ଫୁଲ ଗଛ ଦେଖନ୍ତୁ। ବାଦାମ ତୋଳା ହଉଛି। ଓ, ବାଦାମ ତୋଳା ହଉଛି ରେ। ଏ ଖୁସି, ଟିକେ ଖରା ମାନ ବାଦାମ ତୋଳୁଛୁ। ଖୁସି, ଏ ଖୁସି ବେ, ଖରା ଟିକେ ମାନ, ବାଦାମ ତୋଳୁଛୁ ତୁ, ଖରା ଟିକେ ମାନ, ଖରାର। ହଁ, କେତେ କିଲୋ ବାଦାମ ତୋଳିଛୁ? ଏଁ? ଜାଣୁନି? ଆଉ ତୁ ଦିନ ସାରା ବାଦାମ ତୋଳୁଛୁ, କେତେ କିଲୋ ଜାଣୁନି? ହଁ, ମାପା ହେଇନି। ଓହୋ। ଦେଖନ୍ତୁ ଫ୍ରେଣ୍ଡସ୍ ମାନେ, ଏଠି କେତେ ଛେଳି। ଗୋଟେ, ଦୁଇଟା, ତିନିଟା, ଚାରିଟା, ପାଞ୍ଚଟା। ପାଞ୍ଚଟା ଛେଳି ଏଠି ବନ୍ଧା ହେଇଛି। ସେଠି ଷଣ୍ଢ ଅଛି, ଷଣ୍ଢ ଅଛି ସେଠି। ପାଞ୍ଚଟା। ଆମେ ଯିବା ବାଡ଼ିକି। ମାଉସୀ, ଏ କିସ କରୁଛ? ବାଦାମ ତୁଳୁଛ? ହଉ। ଏ ଛେଳି ତୁମ ଆର? କେତେଟା ଛେଳି? ମୋର ଚାରିଟା, କାଶିଆର ଗୋଟେ। ଓ, ସେ କାଶିଆର ତୁମକୁ ଦେଇଛି ତ? ନା ବାନ୍ଧି ଦେଇଛି? ନା, ମତେ ଦେଇଛି। ତୁମକୁ ଦେଇଛି। କେବେ ଦେଲା? ଦେଲାନି, ଆଗେ ଗୋଟେ ବିଆଣେ ଦେଇଥିଲା। ଓ, ସେ ଛୁଆ ମାନକାକୁ ନେଲା? ସେଇ ଛୁଆ ଗୋଟେ। ଏଇ ମୁଁ ଗୋଟେ ନେଇଛି ଆଗ ବିଆଣ, ଏଥିରେ ବେଇଛି ତାର ଦେଇଦେମି ତାର ଗୋଟେ। ଦେ, କେତେ କିଲୋ ବାଦାମ ତୁଳିଲନି? ନା, ନା ବାପ, ମୁଁ ଟିକେ କାଲି ଆଇନି, ତୋର ହଉଛି ବୋଲି ସେଠି ମୁଁ ଜାଣିନି। ଆଉ ଯାଇନି କାହାରି ଘରେ। ଛେଳି ନେଇକି ମା କାହାକୁ ଦେମି କହ? ଦେ, କେତେ ନେଖା କିଲୋ? କିଲୋ ୟାର ମୋର ପଚାରିନି। ଆଉ ସେମାନେ ତା ଚୁରୁ 7 ଟଙ୍କା ଲେଖା କିଲୋ। ହଉ। ଛିଡ଼ି 7 ଟଙ୍କା। ମୁଁ ପଚାରିନି ମା, ଖାଲି ମିଛ କହିମି। ଓହୋ। ମୁଁ ଯେ କମାଣି କରିମି କେହି ମଣେ 2 ମଣ ମୁଁ ପଚାରେ ଦର କା ତୋର ଆଡ଼େ ଛିଡ଼ିକି ଆଇଛି ମୁଁ ପଚାରେ। ନା, ନା, ମୁଁ କହିନି କେତେ ନେଖା ସେ ତୁଳା ହଉଛି? ମୁଁ ତୁଳିନି। ଆଜି ବି ସକାଳୁ ଆଇଥିନି, ୟାରଟା ତୁଳା ହଉଛି ବୋଲି ଜାଣେନି, କିନ୍ତୁ ୟାର କହିଲା ଆଗରୁ। ଯଦି କହିଲା ମା ମୁଁ ଜାଣେନି, ତୋରି ଓରି ବିଲକୁ ଆଶା କରିକି ଆଇଥିଲି। ମୁଁ ତାର ଉପରେ ଆଉଥିଲି, ଦେଖିବାକୁ ତାର ତୋର ବିଲ କେହି ନାହିଁ। ଦେଇ ଘୁରି ଚାଲୁଥିନି।